ܚܕ ܡܢ ܢܘܩܙ̈ܐ ܪ̈ܫܝܐ، من النقاط الأساسية ܓܘ ܚܘܪܙܐ ܕܚܘܟܡܐ، برنامج حكومي ܩܡ ܡܩܪܒ ܠܗ ܡܝܩܪܐ ܡܣܥܘܕ ܒܪܙܢܝ، ܝܗܘܐ ܡܠܘܐܐ ܕܬܘܪܨܐ، الإصلاح. ܐܝܬ ܚܕ ܡܢܕܝ ܛܠܐ ܕܗܘܐ واضح ܛܠܐ ܕܚܙܝܢ̈ܐ ܡܝܩܪ̈ܐ، ܫܘܠܐ ܕܟܘܕܠܐ ܐܟܐ ܘܙܝܪܘܬܐ ܕنقل واتصالات، ܓܘ ܕܒܓܕܕ ܚܡܫܐ ܘܙܝܪ̈ܐ ܟܘܕܝ ܠܗ. ܐܢܝ ܟܠܗ ܝܠܗ ملفات ܐܚܢܝ ܒܬ ܦܠܚܚ ܐܠܗ ܚܕ ܒܬܪ ܚܕ ܡܢ حكومة فدرالية ܕܓܘ ܕܒܓܕܕ، ܘܦܠܚܬܢ ܝܠܗ ܚܕ ܦܠܚܬܐ ܗܕܝܬܐ، ܒܢܝܬܐ ܐܠ ܕܢܡܘܣܐ. ܝܥܢܝ ܢܦܝܠܐ ܝܠܗ ܐܠܗ ܛܠܘܡܝܐ ܝܢ ܦܪܡܐ، ܐܦ، ܝܥܢܝ ܒܣܒܒ ܗܝܝܘܬܐ ܐܘܡܬܢܝܬܐ، ܝܥܢܝ ܐܝܟ ܦܪܡܐ ܕܣܡܝܠܐ ܩܐ ܛܘܦܣܐ. ܦܪܡܐ ܕܣܝܦܘ ܘܣܡܝܠܐ ܘܣܘܪܝܐ ܘسيدة النجاة ܟܠܗ ܝܠܗ ܦܪܡܐ ܒܪܝܐ ܐܠܢ، لأنه ܐܚܢܝ ܝܘܚ ܡܫܝܚܝ̈ܐ. ܣܙܓܘܪܐ ܝܘܬ ܥܡܝ، تتفق ܡܢܝ إنه ܒܫܘܪܝܐ ܐܝܐ ܟܘܬܐ ܝܗܘܐ ܫܒܝܠܐ، ܝܢ ܐܡܪܚ ܡܨܥܐ، وسيلة، ܩܕ ܡܡܛܚ ܡܡܬܠܢ̈ܐ ܕܥܡܢ، ܐܝܢܐ ܒܐܢܝ ܥܕܢ̈ܐ ܐܚܪ̈ܝܐ ܦܝܫܠܗ غاية، ܦܝܫܠܗ ܢܝܫܐ ܩܐ ܚܕܟܡܐ ܓܒ̈ܐ ܐܚܪ̈ܢܐ ܡܢ ܒܕܪ ܕܒܝܬܢ ܐܘܡܬܢܝܐ. ܕܐܟܝ ܕܥܒܕ ܠܢ محاولة كبيرة قبل انتخابات، ܩܕ ܟܠ ܓܒܐ ܘܫܘܬܐܣܐ ܕܝܠܕ ܥܡܢ ܓܡܥܚ ܠܗ ܒܚܕܕܐ، ܦܠܛܝ ܓܘ ܕܚܕ ܦܠܛܐ مشترك، ܘܡܩܕܡܝ ܠܗ ܐܝ ܦܠܛܐ ܛܠܐ ܕܟܠ ܐܡܪܚ ܠܗ ܓܒܐ ܘܫܘܬܐܣܐ ܐܠ مستوى ܕعراق ܘمستوى ܕكردستان.